ຖ້າຄົນເຮົາຢາກໄປເຖິງຝັນ ຢ່າຢຸດພັດທະນາຕົວຂອງຕົວເຈົ້າຂອງເອງ. ຢ່າຄິດວ່າເຈົ້າຂອງເຮັດບໍ່ໄດ້, ຢ່າຄິດວ່າເຈົ້າຂອງບໍ່ມັກ, ບໍ່ຕ້ອງຄິດນັ້ນຄິດນີ້, ໃຫ້ລົງມືທຳ. ແມ່ນເຈົ້າຂອງຊິມັກ ຫຼືວ່າບໍ່ມັກ ກໍຕ້ອງເຮັດ. ຖ້າບໍ່ຊັ້ນມັນກໍໄປບໍ່ຮອດຝັນ. ອັນນີ້ມັນຄືຄວາມຈິງ, ຄວາມຈິງຂອງທຸກຄົນຕ້ອງຮັບໃຫ້ໄດ້. ບໍ່ແມ່ນວ່າເຮົາລໍໃຫ້ມັນພ້ອມ ເຮົາຈັ່ງຄ່ອຍຊິເຮັດ, ບໍ່ພ້ອມເຮົາກໍເຮັດໄດ້ຄືກັນ. ເຮົາກໍເຮັດທໍ່ທີ່ເຮົາມີ, ສັກມື້ມັນກໍຊິໄປເຖິງຝັນ. ຊັ້ນຜູ້ເຖົ້າເພິ່ນຊິໄດ້ວ່າຕິ, ຄວາມພະຍາຍາມຢູ່ໝ່ອງໃດ ຄວາມສຳເລັດຢູ່ໝ່ອງຫັ້ນ. ອັນນີ້ຂ້ອຍເຊື່ອ, ຖ້າເຮົາບໍ່ພັດທະນາໂຕເຮົາເອງ, ອີ່ຫຍັງອີ່ຫຍັງມັນກໍຊິຢູ່ສ່ຳເກົ່າ. ຖ້າເຮົາຊິບໍ່ເຮັດອີ່ຫຍັງເລີຍ, ຖ້າຢູ່ສ່ຳເກົ່າມັນກໍໄດ້ສ່ຳເກົ່າ. ເຖິງຊິລຳບາກແດ່ ເຮົາກໍອົດເອົາ. ເຖິງມັນຊິແມ່ນເລື່ອງຍາກສຳລັບເຮົາ, ມັນກໍຍາກແຕ່ຕອນແລກແລ້ວ, ຕໍ່ໄປມັນກໍເຊົາຍາກ, ມັນກໍຕ້ອງຝຶກຝົນ, ມັນກໍຕ້ອງສູ້ທົນ. ເຮັດທຸກສິ່ງທຸກຢ່າງ, ອະນາຄົດຂ້າງໜ້າເຮົາກໍຊິສຳບາຍ. ຕອນນີ້ເຮົາກໍຍອມລົ້ມລຸກຄຸກຄານໄປສາກ່ອນ. ມັນບໍ່ມີດອກຜູ້ໃດເກີດມາຊິດີພ້ອມໝົດທຸກສິ່ງທຸກຢ່າງ. ຕອນທີ່ເຮົາເດີນ ມັນກໍຕ້ອງພໍ້ອຸປະສັກ ແລະ ຂວາກໜາມ, ແລ້ວເຮົາກໍຕ້ອງຄິດວ່າເຮົາຊິເດີນແບບໃດ ເຮົາຈັ່ງຄ່ອຍຊິໄປຮອດເສັ້ນໄຊ. ມັນກໍມີໜ້ອຍທີ່ທຸກຄົນເກີດມາແລ້ວໂປຍໄປດ້ວຍດອກກຸຫຼາບ. ພໍ່ແມ່ເຮົາບໍ່ໄດ້ຮັ່ງບໍ່ໄດ້ມີ, ມັນກໍເລີຍຕ້ອງໄດ້ສູ້ດ້ວຍລຳແຂ້ງຂອງເຈົ້າຂອງ. ຖ້າຜູ້ໃດເກີດມາບົນກອງເງິນກອງທອງ, ນັ້ນກໍຄືໂຊກດີບຸນວາສະໜາຂອງເຂົາເຈົ້າ. ແຕ່ສຳລັບຂ້ອຍ, ຖ້າບໍ່ຫາເອງກໍບໍ່ໄດ້, ຕ້ອງຫາດ້ວຍນ້ຳພັກນ້ຳແຮງຂອງເຈົ້າຂອງ. ກໍສູ້ໆໄປຈັ່ງຊີ້ລະພີ່ນ້ອງ.